ବାବୁ ଗୋ। ହଁ। ଇ କୁରାଲ ପଞ୍ଚମୀ ଲାଗି କାଲଠାନୁ ତମେ କିନିଲ କାଏଁ? ଦିଦି ଗୋ। ହଏ ଗୋ। ତୁମେ ତ ଜାନୁଛ ଏଇଟା କେତେ ରାତ ହେଲାନ ଯେ। ହଏ ଗୋ। ସେଥିର୍ ଲାଗି ମୋର୍ ମନ ଜୀବନ ବିଲକୁଲ ଭଲ୍ ନି ଲାଗବାର୍ ଗୋ ମୋର୍। ତମର ମନ ଜୀବନ ତ ଭଲ୍ ନି ଲାଗବାର୍। ହଁ। ହେଲେ ମୋର୍ ବି ମନ ଜୀବନ ଟିକେ ଭଲ୍ ନି ନ ଆଜି। ନା ଗୋ, କେନ୍ତା ହେଇଛେ? ମୁଇଁ ବାବୁକେ ଗୁଟେ କଥାଟେ ପଚରାମି। ବୁଆ, କାଁ ହେଲା ଯେ? ମା, କାଁ ହେଲା ଯେ? ହଁ। ଆମର କୁମ୍ଭାର ଲୋକର୍ ଲାଗି। ହେନ୍ତା କା? କାଣା ପଚରାବ ଗୋ? କାଣା ହେଲେ ବି ସେମାନେ ଯଦି କହିପାରବେ ବୋଇଲେ, ମୁଇଁ ବିଶ୍ୱାସ କରମି ଆର୍ ଯିମି ଆର୍ ତାକର ମାଇକେ ଆନିଦେମି। ହଏ ଗୋ। ଇ କୁମ୍ଭାର ମାନକର ଆଠଟା ଚକ୍ରର କଥା ପଚରାଲେ ଯେ କହି ସାଏନି ନ। ତୁମେ ଫେର୍ କାଣା ଗୁଟେ ଧରିଛ ତା? ଏ ମା, ମୋଟା। କେ ଜାନେ ବୁଆ? ମୋଟା ସେ ଅଷ୍ଟ ଚକ୍ର କାଏନୁ କହେଲ? ହଁ। ଏଛେନ୍ କାଣା ହେବା ଯେ ଟିକେ ଦେଖ ବଲ। କାଣା ରେ ମା? ବହୁତ ଦିନ ପରେ ତାହାକୁ ପାଇଛୁ ଇ ଗାଁରେ। ମା। ବାବୁଆ। ହଁ। ହେ ଗୋ ନନ୍ଦର ପୁଅ, ଆର୍ ପ୍ରଶ୍ନ ଏକ ପଚାରିବି, ଖୁଲି କହିଦିଅ ଗୋ। ହେ ଗୋ ନନ୍ଦର ପୁଅ, କହିପାରବେ କା ମା? ହେ ଗୋ ନନ୍ଦର ପୁଅ, ପ୍ରଶ୍ନ ଏକ ପଚାରିବି, ଖୁଲି କହିଦିଅ ଗୋ। ହେ ଗୋ ନନ୍ଦର ପୁଅ। ଆର୍ କୁଡ଼ାଳ ପଞ୍ଚମୀର କଥା ପଚାରୁଛେଁ ତତେ ଗୋ, ପଚାରୁଛେଁ ତତେ। ଜାନିଅଛ ଯଦି ବାବୁ କହିଦେବ ମତେ ଗୋ, କହିଦେବ ମତେ। କୁଡ଼ାଳ ପଞ୍ଚମୀର କଥା ପଚାରୁଛେଁ ତତେ ଗୋ, ପଚାରୁଛେଁ ତତେ। ଜାନିଅଛ ଯଦି ବାବୁ କହିଦେବ ମତେ ଗୋ, କହିଦେବ ମତେ। ବାବୁ ଗୋ। ହଁ। କୁଡ଼ାଳ ପଞ୍ଚମୀ ଆଜି ହଉଛେ, ନାଇଁ କା ମାମୁ? ହେଲେ ସେ କୁଡ଼ାଳ ପଞ୍ଚମୀରେ ଇ କୁମ୍ଭାର ମାନେ କାଁ ହେଲା ଯେ ମାଏଟ୍ ଗଢ଼ଲେ? ଆଏଁ? ଆର୍ କେତେ କିଛି ବି କାମ କରି ପାରିଥିତେ, ନାଇଁ କା? ନାଇଁ କା ଗୋ ମାମୁ? ଆର୍ କୁଡ଼ାଳ ପଞ୍ଚମୀର କଥା କହିଦେବ ମତେ ଗୋ, ହଏ ଗୋ ନନ୍ଦର ପୁଅ। ପ୍ରଶ୍ନ ଏକ ପଚାରୁଛେଁ, ଖୁଲି କହିଦିଅ ଗୋ, ହଏ ଗୋ ନନ୍ଦର ପୁଅ। ମାମୁ ଗୋ, ଆରେ କୁମ୍ଭାର ଜନ୍ମର କଥା କହିଦେବ ମତେ ଗୋ, କହିଦେବ ମତେ। କେ ପାଇଁ ପୂଜା କରିଲେ ସେମାନେ ଜଗତେ ଗୋ, ସେମାନେ ଜଗତେ। ଚାଣ୍ଡାଲ ବୋଲୁଛେ ଗୀତେ, ଚାଣ୍ଡାଲ ବୋଲୁଛେ ଗୀତେ, ମତେ କହିଦେବ ଗୋ, ହଏ ଗୋ ନନ୍ଦର ପୁଅ। ପ୍ରଶ୍ନ ଏକ ପଚାରିବି, ଖୁଲି କହିଦିଅ ଗୋ, ହଏ ଗୋ ନନ୍ଦର ପୁଅ। ସେ କୁମ୍ଭାର ମାନେ ଅଲଗା କାମ ନି କରିକରି ମାଏଟ୍ କାଁ ହେଲା ଯେ ଗଢ଼ଲେ, ଇ ମଠିଆ ହାଁଡ଼ି ସରେ। ହଏ। ଇ କଥା ବୁଝେଇ ଦେବ ଗୋ। ଦେଖ ତ ହେ। ତମେ ପ୍ରକୃତରେ ଯଦି ସେ ଭଗବାନ ହେଇଛ। ହଏ। ନା ଗୋ ମାମୁ। ହଏ। ଆରେ, ସେ ପହଲା କଥାକେ ନି କହିକରି ଅଷ୍ଟଚକ୍ରର କଥା କହିଲେ କାଁ ହେବା ଗୋ ମାମୁ? ହଁ। ଦୂତୀ ଗୋ। ହଏ ଗୋ ବାବୁ। ତ ଇ କୁମ୍ଭାର ମାନେ କେନୁ ଉତ୍ପନ୍ନ ହେଲେ? ହଁ। ସେତେବେଲେ ଅଷ୍ଟଚକ୍ରର କଥା କହିଥିଲି କୁରାଲ ପୁରାଣ। ହଁ ଗୋ। ଇଚିନ୍ କୁମ୍ଭାର ମାନଙ୍କର ଜନ୍ମ କହିଦେମି ଅଲଗା ପୁରାଣ। ହଁ ଗୋ ବାବୁ। ଆଗୋ ମୋର୍ ଧନ। ହଁ, ହଁ। କହିଦିଅ ଗୋ ବାବୁ। ଆଗୋ ଶୁଣ ସଜନୀ। ହଁ, ହଁ। ଏ ତୁମକେ ସତ୍ୟ ଯୁଗର କଥା କହିବି ପୁଣି ଗୋ, ଶୁଣ ସଜନୀ। ଏ ତୁମକେ ସତ୍ୟ ଯୁଗର କଥା କହିବି ପୁଣି ଗୋ, ଶୁଣ ସଜନୀ। ଆଗୋ ମୋର୍ ଧନ। ହଁ ଗୋ ବାବୁ। ତ ସତ୍ୟ ଯୁଗରେ କେନ୍ତା ହେଇଛେ? କେନ୍ତା ହେଇଛେ ଗୋ? ଆଗୋ 56 କୋଟି ଜୀବ ସ୍ୱାମୀ ଯେ ଗଢ଼ିଲେ। 56 କୋଟି ଜୀବ ବିଷ୍ଣୁ ଯେ ଗଢ଼ିଲେ। ଆଗୋ କହି ଦେଉଛେ ମୁଇଁ ତହିର କାହାଣୀ ଗୋ, ଶୁଣ ସଜନୀ। ମତେ ପଚାରିଲା ସତ୍ୟ ଯୁଗର ବାଣୀ ଗୋ। ଦୂତୀ ଗୋ। ହଁ ଗୋ ବାବୁ। ତ ସତ୍ୟ ଯୁଗରେ, ହଁ, ହଁ। ଯେତେବେଲେ ମଧୁ କୈଟଭ ଅସୁରକେ ମାରିକରି ମେଦ ମେଦା ପୃଥିବୀକେ ନିର୍ମାଣ କରିଛନ୍। ହଁ, ହଁ। ବାବୁ। ଇଟା ସେ ସମୟରେ କେନ୍ତା ହେଇଛେ? କାଁ ହେଇଛେ? ଆଗୋ ବିଷ୍ଣୁଙ୍କର ନାଭିରୁ ଜାଣ ଗୋ, ପଦ୍ମ ଏକ ହୋଇଲା ଜନ୍ମ। ହାୟ, ହାୟ। ବିଷ୍ଣୁଙ୍କର ନାଭିରୁ ଜାଣ ଗୋ, ପଦ୍ମ ଏକ ହୋଇଲା ଜନ୍ମ। ହଁ ଗୋ। ସେ ପଦ୍ମରୁ ଏକ ପୁରୁଷ ଜନ୍ମିଲା। ହାୟ, ହାୟ। ସେ ପଦ୍ମରୁ ଏକ ପୁରୁଷ ଜନ୍ମିଲା, ପୁରୁଷ ଜନ୍ମିଲା। ଦୂତୀ ଗୋ। ହଁ ଗୋ ବାବୁ। ତ ସତ୍ୟ ଯୁଗରେ ବିଷ୍ଣୁଙ୍କର ନାଭିରୁ ଗୁଟେ ପଦ୍ମ ଜନ୍ମ ହେଲା। ଯେ ସେ ପଦ୍ମ ପୁଷ୍ପରେ ଗୁଟେ ପୁରୁଷ ବସିଛି। ହଁ, ହଁ। ସେ ପଦ୍ମରୁ ଯେତେବେଲେ ଗୁଟେ ପୁରୁଷ ଜନ୍ମ ହେଲା, ବାସ୍, ବାସ୍। ସେ ପୁରୁଷର ନାଁ କାଁ ବୋଲିକିରି ବିଷ୍ଣୁ ଭଗବାନ ଦେଇଛନ୍? କାଁ ବୋଲି ଗୋ? ଆଗୋ ପଦ୍ମଯୋନି ବ୍ରହ୍ମା, ତାର ନାମ ପୁଣି ଗୋ, ଶୁଣ ସଜନୀ। ମତେ ପଚାରିଲା ସତ୍ୟ ଯୁଗର ବାଣୀ ଗୋ, ଶୁଣ ସଜନୀ। ଦୂତୀ ଗୋ। ହଁ ଗୋ ବାବୁ। ତ ବିଷ୍ଣୁଙ୍କର ନାଭିରୁ ଗୁଟେ ପଦ୍ମ ଜନ୍ମ ହେଲା। ହଁ, ହଁ। ସେ ପଦ୍ମରେ ଗୁଟେ ପୁରୁଷ ଜନ୍ମ ହେଲା। ହଁ, ହଁ। ସେ ପୁରୁଷର ନାଁ ପଦ୍ମଯୋନି ବ୍ରହ୍ମା। ହଁ ଗୋ ବାବୁ। ତ ସେ ପଦ୍ମଯୋନି ବ୍ରହ୍ମା କେନ୍ତା କଲେ? କେନ୍ତା କଲେ ଗୋ? ଆଗୋ ମୋର୍ ଧନ। ହଁ, ହଁ। ଆଗୋ ବ୍ରହ୍ମା ପୁଣି ସୃଷ୍ଟି ଗଢ଼ିଲେ ଗୋ। 56 କୋଟି ଜୀବକୁ ଭଲେ। ବ୍ରହ୍ମା ପୁଣି ସୃଷ୍ଟି ଗଢ଼ିଲେ ଗୋ। 56 କୋଟି ଜୀବକୁ ଭଲେ। ସଖା, ବ୍ରହ୍ମା ଯେତେବେଲେ 56 କୋଟି ଜୀବକେ ନିର୍ମାଣ କରିଛନ୍, ହେଲେ ତାଙ୍କର ରହେବାର୍ ଲାଗି ଆସ୍ଥାନ ନାଇଁ। ଆର୍ ଜାଗା ନାଇଁ ନ। ସେ କେନେ ରହେବେ? କେନେ ରହେବେ? ତେଣୁ କରି ବ୍ରହ୍ମା କେନ୍ତା କଲେ? କେନ୍ତା କଲେ ଗୋ? ଆଗ ତାଙ୍କର ନାଭିରୁ ପଦ୍ମଟେ ଫୁଟିଲା। ବ୍ରହ୍ମାଙ୍କର ନାଭିରୁ ପଦ୍ମଟେ ଫୁଟିଲା, ପଦ୍ମଟେ ଫୁଟି। ସଖା, ଯେତେବେଳେ 56 କୋଟି ଜୀବକେ ନିର୍ମାଣ କରିଦେଇଛନ୍, ତ ଇ ଜଳ ବି ଯଦି ବହି ଆସୁଛେ, ତାର ଖୁଲୁ ଖୁଲୁ ନାଦ ନାଇଁ। ଆହା। ଗଛର ପତ୍ର ବି ପବନରେ ହଲୁଛେ, କିନ୍ତୁ ପବନର ସାଇଁ ସାଇଁ ଶବ୍ଦ ନାଇଁ। ନାଇଁ। ତି ଗଛର ପତ୍ରର ବି ଶବ୍ଦ ନାଇଁ। ବାସ୍। ଇ ଲୁକେ ଖାଇବେ କେନ୍ତା କରି? କେନ୍ତା କରି? ତ ତେଣୁ ବ୍ରହ୍ମା ତାଙ୍କର ନାଭିରୁ ଗୁଟେ ପଦ୍ମ ଜନ୍ମ କଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ପଦ୍ମରେ ଗୁଟେ ପୁରୁଷ ଜନ୍ମ ହେଲା। ହଁ, ହଁ। ଇଟା ବିଷ୍ଣୁଙ୍କର ନାଭିରୁ ଗୁଟେ ପଦ୍ମ ଜନ୍ମ ହେଲା, ସେ ପଦ୍ମରୁ ଗୁଟେ ପୁରୁଷ ଜନ୍ମ ହେଲା ବ୍ରହ୍ମା। ହଁ। ପଦ୍ମଜନୀ ବ୍ରହ୍ମା। ବାସ୍। ବ୍ରହ୍ମାଙ୍କର ନାଭିରୁ ଗୁଟେ ପଦ୍ମ ଯେତେବେଳେ ଜନ୍ମ ହେଲା, ବାସ୍। ସେ ପଦ୍ମରେ ଗୁଟେ ପୁରୁଷ ଜନ୍ମ ହେଇଛେ। ତାର ନା କାଏଁ ନା? ଆଗୋ ମୋର୍ ଧନ। ଆଗୋ ବାବୁ। ଏ ଦେବ ଶିଳ୍ପୀ ବିଶ୍ୱକର୍ମା ଅଟଇ ପୁଣି ଗୋ ଶୁଣ ସଜନୀ। ମତେ ପଚାରିଲା ସତ୍ୟ ଯୁଗର ବାଣୀ ଗୋ ଶୁଣ ସଜନୀ। ଦୂତୀ ଗୋ। ହଁ ଗୋ ବାବୁ। ତ ସେ ବ୍ରହ୍ମାଙ୍କର ନାଭିରୁ ଯେତେବେଳେ ଗୁଟେ ପଦ୍ମ ଜନ୍ମ ହେଲା, ହଁ, ହଁ। ସେ ପଦ୍ମ ପୁଷ୍ପରୁ ଗୁଟେ ପୁତ୍ର ଜନ୍ମ ହେଲା। ହଁ, ହଁ। ସେ ପୁତ୍ର ନା ଦେବ ଶିଳ୍ପୀ ବିଶ୍ୱକର୍ମା। ହଁ, ହଁ। ସେ ବିଶ୍ୱକର୍ମା ଦିନେ କେନ୍ତା କଲେ? କେନ୍ତା କଲେ ଗୋ? ଆଗୋ ମୋର୍ ଧନ। ହଁ ଗୋ ବାବୁ। ଆଗୋ ବ୍ରହ୍ମାଙ୍କର ପୁଅ ଗୋ ଧନ, ବିଶ୍ୱକର୍ମା ଜାନ ଗୋ ପୁନ। ବ୍ରହ୍ମାଙ୍କର ପୁତ୍ର ଗୋ ଧନ, ବେଦ ଏ ବିଶ୍ୱକର୍ମା ତାଙ୍କରି ନାମ। ସ୍ୱର୍ଗପୁରକେ ସେ ଦିନେ ଯାଉଥିଲେ। ସ୍ୱର୍ଗପୁରକେ ସେ ଦିନେ ଯାଉଥିଲେ, ଦିନେ ଯାଉ। ତ ସେ ଦେବଶିଳ୍ପୀ ବିଶ୍ୱକର୍ମା ଦିନେ ସ୍ୱର୍ଗକେ ଯାଉଛନ୍। ହଁ, ହଁ। ତ ସ୍ୱର୍ଗରେ କାହାକେ ଭେଟିଛନ୍? କାହାକେ ଗୋ ବାବୁ? ଅଷ୍ଟ ଅପସରୀ, ଯିଏ କି ସମୁଦ୍ର ମନ୍ଥନରୁ ବାହାରିଥିଲେ। ହଁ, ହଁ। ରମ୍ଭା, ଉର୍ବଶୀ, ମେନକା ଯେତେବେଲେ ବାହାରିଥିଲେ, ହଁ ଗୋ ବାବୁ। ତାଙ୍କର ଅଷ୍ଟ ଅପସରୀ ଭିତରେ ଗୁଟେ ଘୃତାଚୀ ବୋଲିକରି ଗୁଟେ ନାରୀଟେ ବାହାରି। ହଁ, ହଁ। ଆଗୋ ମୋର୍ ଧନ। ହଁ ଗୋ ବାବୁ। ସେ ଘୃତାଚୀ କାହିଁ ଯାଉଛେ? କାହିଁ ଯାଉଥିଲେ ଗୋ? ଆଗୋ ବେଶ୍ୟା କାମ କରି ଯାଉଛେ ପୁଣ ଗୋ ନାରୀ ରତନ। ମତେ ପଚାରିଲା ବିଶ୍ୱକର୍ମାର ଜନ୍ମ ଗୋ ନାରୀ। ଦୂତୀ ଗୋ। ହଁ ଗୋ ବାବୁ। ତ ଯେତେବେଳେ ବିଶ୍ୱକର୍ମା ସ୍ୱର୍ଗକେ ଯାଇଛନ୍, ହଁ, ହଁ। ସ୍ୱର୍ଗର ଘୃତାଚୀ ଅପସରୀ, ହଁ, ହଁ। ସେ ଚନ୍ଦ୍ରଙ୍କର ସାଙ୍ଗରେ ଦିନେ ତାଙ୍କର ରତି କ୍ରୀଡ଼ା କରବାର୍ ଲାଗି ଯାଉଛନ୍। ହଁ ଗୋ ବାବୁ। ତ ଦେବଶିଳ୍ପୀ ବିଶ୍ୱକର୍ମା ତାହାକେ ଦେଖି ଦେଇକରି, ହଁ, ହଁ। ଯେତେବେଳେ ଦେବଶିଳ୍ପୀ ବିଶ୍ୱକର୍ମା ଘୃତାଚୀକେ ଦେଖି ଦେଇଛନ୍, ହଁ, ହଁ। ତ ଦେବଶିଳ୍ପୀ ବିଶ୍ୱକର୍ମା କାଁ ବୋଲୁଛନ୍? କାଁ ବୋଲୁଛନ୍ ଗୋ? ଏ ଆରେ ଅପସରୀ, ମୋର କଥା ମାନି ମତେ ପତି ରୂପେ ତୁହି ବର। ଘୃତାଚୀ ରେ, ପତି ରୂପେ ମତେ ବର। ହଁ ଗୋ। ସଖା, ଆର୍ ସେ କାଳେ ଘୃତାଚୀ ବିଶ୍ୱକର୍ମାକୁ ଯେ ଆର୍ କହୁଅଛେ ବାରମ୍ବାର। ସେ କାଳେ ଘୃତାଚୀ ବିଶ୍ୱକର୍ମାକୁ ରେ କହୁଅଛେ ବାରମ୍ବାର। ଦୂତୀ ଗୋ। ହଁ ଗୋ ବାବୁ। ସେ ଘୃତାଚୀକେ ଯେତେବେଳେ ବିଶ୍ୱକର୍ମା ମତେ ପତି ରୂପରେ ବରଣ କର ଯେତେବେଳେ ବୋଲୁଛେ। ହଁ, ହଁ। ଆଗୋ ମୋର୍ ଧନ। ହଁ ଗୋ ବାବୁ। ତ ଘୃତାଚୀକେ ବିଶ୍ୱକର୍ମା କହୁଛନ୍। ହଁ, ହଁ। ତୁଇ ମତେ ପତି ରୂପରେ ବରଣ କର ଯେତେବେଳେ ବୋଇଲେ ଘୃତାଚୀ ବିଶ୍ୱକର୍ମାକେ କାଁ ବୋଲୁଛେ? କାଁ ବୋଲିଛନ୍ ଗୋ? ତ ଅଷ୍ଟ ଅପସରୀର ଗୁଟେ ନିୟମ ଅଛେ। କାଁ ନିୟମ? ଯାହାକେ ଯେନ୍ ଦିନେ ସେ ପତି ରୂପରେ ବରଣ କରବେ, ହଁ, ହଁ। ତାହାକେ ସେ ଦିନେ ଦେହ ଦେବେ କିମ୍ବା ତାଙ୍କର ମନବାଞ୍ଛା ଗୁଟେ ରାତିର ଲାଗି ପୂରଣ କରବେ। ହଁ, ହଁ। ତ ଘୃତା ଯେ କାଁ ବୋଲୁଛେ? କାଁ ବୋଲୁଛନ୍? ଆରେ ଚନ୍ଦ୍ରଙ୍କର ସଙ୍ଗରେ ମୁଇଁ ପିରତି କରିବାକେ ଯାଉଅଛି ଆରେ ମୂଢ଼। ହଁ, ହଁ। ଏ ମୁଇଁ ଯାଉଅଛି ଆରେ ମୂଢ଼। କାହିଁ ପାଇଁ ମୋଟେ ଆର୍ ବାଟ ଗାଲୁଛୁ ମୁଇଁ କହୁଅଛେ ବାରମ୍ବାର। ଆଗୋ ମୋର୍ ଧନ। ହଁ ଗୋ ବାବୁ। ତ ଘୃତା ଯେ କହୁଛେ, ମୁଇଁ ତ ଚନ୍ଦ୍ର ଦେବତାକେ ଆଜି ଦିନେକର ଲାଗି ପତି ରୂପରେ ବରଣ କରି ଯାଉଛେ। ହଁ, ହଁ। ଚନ୍ଦ୍ରକେ କଥା ଦେଇଛେ, କାଲକେ ମୁଇଁ ଯଦି ଆସଲେ ଚନ୍ଦ୍ରର ପାଖୁ, ହଁ ଗୋ ବାବୁ। ତତେ ମୁଇଁ ପତି ରୂପରେ ବରଣ କରମି। ହଁ, ହଁ। ତ ବିଲକୁଲ ନି ମାନିଲେ ବିଶ୍ୱକର୍ମା। କାଁ ବୋଲୁଛନ୍? ତୁଇ ଚନ୍ଦ୍ରର ପାସକେ ପଛେ ନେଇ ଯା, ଆର୍ ମତେ ତୁଇ ଆଜି ପତି ରୂପରେ ବରଣ କର, ନାଇଁ ହେଲେ ମତେ ଅନଙ୍ଗ ବେଦନା ଘାରି ଦେଲାନ। ହଁ, ହଁ। ତ ଇ ସମୟରେ ଘୃତା ଜି ଅଭିଶାପ ଦେଇଦେଲେ। କାଁ ବୋଲି ଅଭିଶାପ ଦେଇଛନ୍ ଗୋ? ତୁଇ ଯେତେବେଲେ ମତେ ବଳାତ୍କାର କରୁଛୁ, ହଁ, ତତେ ମୁଇଁ ଅଭିଶାପ ଦଉଛେଁ ବୋଇଲେ। କାଁ ବୋଲି ଅଭିଶାପ? କାଁ ବୋଲି କରି ଅଭିଶାପ ଦେଲେ? କାଁ ବୋଲି ଦେଇଛନ୍? ଆରେ ବଳାତ୍କାର କରୁଅଛୁ ଆରେ ମୂଢ଼ର ଅଭିଶାପ ମୋର ଘେନ। ତୁହି ଅଭିଶାପ ମୋର ଘେନ। ଆଜି ଦିନୁ ତୁଇ ଆର୍ ବିଶ୍ୱକର୍ମାରେ ତୁଇ ମର୍ତ୍ତ୍ୟପୁରରେ ଜନମ। ତତେ ମୁଇଁ ଅଭିଶାପ ଦଉଛେଁ ବିଶ୍ୱକର୍ମା। ହଁ, ହଁ। ତୁଇ ଆଜିର ଦିନୁ ମର୍ତ୍ତ୍ୟରେ ମାନବ ରୂପରେ ଜନ୍ମ ହବେ। ହଁ ଗୋ ବାବୁ। ବିଶ୍ୱକର୍ମାକେ ଅଭିଶାପ ଦେଇଦେଲେ। ହଁ, ହଁ। ତ ବିଶ୍ୱକର୍ମା କହୁଛେ, କାଁ ବୋଲି କହୁଛେ? ମୁଇଁ ଯେତେବେଲେ ବ୍ରହ୍ମାଙ୍କର ପୁତ୍ର, ହଁ, ହଁ। ମୁଇଁ ତତେ ବଳାତ୍କାର ଯେତେବେଲେ କରିଥିଲି, ତୁଇ ବିଲକୁଲ ନି ବୋଇଲୁ, ହଁ। ତତେ ବି ମୁଇଁ ଅଭିଶାପ ଦଉଛେଁ ବୋଇଲେ। ବ୍ରହ୍ମା ଫେର୍ କାଁ ବୋଲି ଅଭିଶାପ ଦଉଛନ୍? ବ୍ରହ୍ମା କାଁ ବୋଲି ଅଭିଶାପ ଦଉଛନ୍? କାଁ ବୋଲି? ଆହାରେ ଘୃତା ଜି ତୁଇ ଅମାନ୍ୟ କଲୁ ରେ ମୋର ଅଭିଶାପ ଘେନ। ମାନବୀ ହୋଇଣ ମର୍ତ୍ତ୍ୟପୁରରେ ତୁଇ ଯାଇଣ ବେଗେ ଜନମ। ମାନବୀ ହୋଇଣ ମର୍ତ୍ତ୍ୟପୁରରେ ତୁଇ ଯାଇଣ ବେଗେ ଜନମ। ତ ଘୃତା ଜି ଅଭିଶାପ ଦେଲା ବିଶ୍ୱକର୍ମାକେ, ଆର୍ ବିଶ୍ୱକର୍ମା ଅଭିଶାପ ଦେଲେ ଘୃତା ଜି। ଇ ଦୁଇ ଜଣ ମାନବ ମାନବୀ ହେଇକରି ବ୍ରାହ୍ମଣ ଘରେ ଯେତେବେଲେ ମର୍ତ୍ତ୍ୟପୁରରେ ଜନ୍ମ ହେଇଛନ୍। ହଁ ଗୋ ବାବୁ। ଆଗୋ ମୋର୍ ଧନ, ହଁ, ହଁ। ଇ ଦୁଇ ଜଣଙ୍କର ମିଲନ କେନେ ହେଲା? କେନେ ହେଲା ଗୋ? ଆଗୋ ନର୍ମଦା ନଦୀରେ ସେ କି ଦୁଇ ଜଣର ଭେଟ ହୋଇଗଲା ଧନ। ଘୃତା ଜି ସଙ୍ଗରେ ବିଶ୍ୱକର୍ମାର ଗୋ ହୋଇଗଲା ମିଲନ। ଘୃତା ଜି ସଙ୍ଗରେ ଆର୍ ବିଶ୍ୱକର୍ମାର ଗୋ ହୋଇଗଲା ଯେ ମିଲନ। ବଦରା ମାଗା। ହଁ, ହଁ, ନାଇଁ, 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 ନାଇଁ। ବେଶୀ ରାତ ହେଇଯାଉଛେ କିନି। ହଏ, ହଏ। ଆର୍ ଆହାର ନିଦ୍ରାକେ ସମ୍ଭାଲିବି ନି। ସମ୍ଭାଲି ନି ହେବା। ଆଗୋ ମୋର୍ ଧନ। ହଏ ଗୋ ବାବୁ। ତ ଦୁଇ ଜଣଙ୍କର ଯେତେବେଲେ ନର୍ମଦା ନଦୀରେ ଭେଟ ହେଇଛେ, ହଁ, ହଁ। ସେ ଘୃତା ଜି ଆର୍ ବିଶ୍ୱକର୍ମାଙ୍କର। ହଁ, ହଁ। ତ ଇ ଦୁଇ ଜଣଙ୍କର ଯେତେବେଲେ ଅଙ୍ଗ ସଙ୍ଗ ହେଇଛେ, ହଏ ଗୋ ବାବୁ। ଆଗୋ ଘୃତା ଜି ପୁଣି ଗୋ ଗର୍ଭବତୀ ହେଲା ମୋର୍ ଶୁଣ ଗୋ ନାରୀ ରତନ। 10ଟା ପୁତ୍ର ଗୋ ଜନମ ହୋଇଲେ ଆର୍ ବିଶ୍ୱକର୍ମା ତାଙ୍କର ନାମ। ତାଙ୍କର ବ୍ରହ୍ମରେ ଘୃତାଚୀ ଗର୍ଭରୁ 10ଟା ପୁତ୍ର ଜନ୍ମ ହେଲେ। ହଁ, ହଁ। ସେ 10ଟା ପୁତ୍ର କିଏ କିଏ ଜନ୍ମ ହେଲେ? କିଏ କିଏ ଗୋ? ଆଗୋ ସୂତ୍ରଧର ଜନ୍ମ ହେଲା ଗୋ। ମେହେର ମାନକେ ସୂତ୍ରଧର ବୋଲସନ୍। ହଁ, ହଁ। ଆଗୋ ଲୁଗା ଗଢ଼ି ଗଲା ଦିନ। ହଁ ଗୋ ବାବୁ। ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ କୁମ୍ଭକାର ଜନ୍ମ ହେଲା ତୋର, କୁମ୍ଭକାର ଜନ୍ମ ହେଲା, ସେ ହାଡ଼ି ଗଢ଼ି ଗଲା ଦିନ। ହଁ ଗୋ ବାବୁ। ସଖା, ତ ପୁଷ୍କର ତୀର୍ଥରେ ଯେତେବେଳେ ବ୍ରହ୍ମା ଯଜ୍ଞ କରିଛନ୍ ଛପନା କୋଟି ଜୀବକେ ପାଳନ କରବାର ଲାଗି, ପୁଷ୍କର ତୀର୍ଥରୁ ଧାନ ବାହାରିଲା। ହଁ, ହଁ। ସେ ଧାନ ଯେତେବେଳେ ବାହାରିଛେ, ହେଲେ ସେ ଧାନ ସମସ୍ତେ ଚାଉଲ ଖାଉଥିଲେ। ହଏ। ତେଣୁକରି ବିଶ୍ୱକର୍ମା ତାଙ୍କର ନାଭିରୁ ବ୍ରହ୍ମା ଯେତେବେଳେ ପଦ୍ମଟେ ଜନ୍ମ କରିକରି ବିଶ୍ୱକର୍ମାକେ ଗଢ଼ଲେ, ହଁ ଗୋ ବାବୁ। ତ ସେ ବିଶ୍ୱକର୍ମା ଘୃତାଚୀକେ ଯେତେବେଳେ ଅଙ୍ଗ ସଙ୍ଗ ହେଲା, ହଁ, ହଁ। ସେ କୁମ୍ଭକାର ଜନ୍ମ ହେଲା। ହଁ ଗୋ ବାବୁ। ତାହାକେ କହେସନ୍ କୁମ୍ଭାର ଲୋକ। କୁମ୍ଭାର ଲୋକ। ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ ତେଣୁ କରି ତାହାକୁ ଯେ ସୁଦର୍ଶନ ଚକ୍ର ଦେଲେ। ଏ ସୁଦର୍ଶନ ଚକ୍ରେ, ଏ ସୁଦର୍ଶନ ଚକ୍ରେ କୁମ୍ଭକାର ଗୋ ହାଣ୍ଡି ଗଢ଼ିଲେ। ଆଗୋ ମୋର ଧନ। ଆଗୋ ବାବୁ। ଆଗୋ ବିଶ୍ୱାସ ଥିଲେ ଦେଖ ବ୍ରହ୍ମାଣ୍ଡ ହାଣ୍ଡିକୁ ଯାଇ। ହଁ। ଏ ବ୍ରହ୍ମାଣ୍ଡ ହାଣ୍ଡିର କଥା ମୁଇଁ କହୁଛେଁ ଗୋ ବୁଝାଇ। ବ୍ରହ୍ମାଣ୍ଡ ହାଣ୍ଡିର କଥା ମୁଇଁ କହୁଛେଁ ଗୋ ବୁଝାଇ।